መርሐባ ብኩም ሐይሳም ወሐይሳት መተቅብለትና ምን ተለቪዝዮን ኤርትርያ ሰላም እት ቀድም። እግል እለ ሰዓት እለ ዱሉይ ለሀለ አኽባር ቀበት ዐድ ወኻርጅ ቀድምኩም። ሰልፍ አርእስ አኽባር። ወፍድ ኤርትርያ ዲብ 49ይ ዋዕላ ቤት ጎማት ተንፊዝየት ውዘራእ አፍሪቅያ ሻረከ። ቃይድ መርከዝ ተድሪብ ክድመት ወጠን እግል አንፋር 39ይት ደውረት ክድመት ወጠን ሸርሕ ሀበ። ዲብ ዐዲ ሐንስ ምዴርየት ለጎ ዐንሰበ ለዳላ መሻርዕ ዐማር ደሐራ። እስራኤል እት ቅጣዕ ቀዛ እበ ለወዴቱ ህጁም ምን ለውሕደው 30 ነፈር ቀተለው። መደት 6 ሰነት ባጥር ለዐለ ወራታት ትጃረት ምድር ህንድ ወቻይና እብ ሐዲስ አንበታ። ቬንዙዌላ ወጅምሁርየት ዶሜኒካ ዕላቀት ዲፕሎማስየት ክም በዲረ እግል ተአቅብል አተፈቀያ። ተፋሲል አኽባር። ወፍድ ኤርትርያ ዲብ 49ይት ርቱብ እጅትማዕ ቤት ጎማት ውዘራእ እትሓድ አፍሪቅያ ሻረካ። እብ መስኡል ሽኡን ተንፊዚ ሰፋረት ኤርትርያ ዲብ ኢትዮጵያ ወሳብት ወፍድ ዲብ እትሓድ አፍሪቅያ ወፌዴሬሽን ቁንስልየት አፍሪቅያ ሰይድ ቢንያም በርሄ ለትመረሐ ወፍድ ኤርትርያ ዲብ 49ይት ርቱብ ዋዕላ ቤት ጎማት ተንፊዝየት ውዘራእ እትሓድ አፍሪቅያ ሻረካ። ለዋዕላ አከዶት ከደማት ማይ ዳይም ወደማን ለቡ ንዛም ነዳፈት እግል ፈዓልየት አጀንደት 2063 እበ ትብል ስቅራት ዲብ ዮም 28 ወ29 ጁላይ ዲብ አዲስ አበባ ዲብ ሀላ መክተብ ምግባይ እትሓድ አፍሪቅያ ገብአ። ወፍድ ኤርትርያ ዲብ አሳሲ አርእስ ህድግ እንዳ ረከዘ ዲበ ለቀደመዩ ዐገል ወመባድእ ሕኩመት ኤርትርያ ለሸርሕ ክቱብ፣ ኤርትርያ ርዝቅ ማይ ሑድ ዲባ መንጠቀት መዕጸይት ሰበት ህሌት፣ አድመኖት ማይ ካፊ ምን አግዳ አውለውያት በርናምጅ ዐማር ወጠን ክምቱ እንዳ ሐበረ፣ እግል እዳረት ማይ ዳይመት ዋድሕ መዳላይ ሲያሰት ክምባ ወአድዋራት ረይም ለአመመት ክሰአት ማል ትወዴ ክምሰል ህሌት አብርሃ። እብ አሳስ እሊ ዲብ ሰነት 1991 ምን 13 ምእታይት ለይሐልፍ ለዐለ ከደማት ማይ ነዲፍ ወካፊ፣ ዲብ ብንየት ከዛናት ወመዲድ ብንየት ተሕትየት እባ ለገብአት ካድም እትሊ ወክድ እሊ 85 ምእታይት ባጽሕ ክምሰል ሀላ፣ ዐደድ ከዛናት ህዬኒ ምን 138 ዲብ 850 ክምሰል ትወቀለ ሸርሐ። ወፍድ ኤርትርያ እንዳ አትላ፣ ምስል ማይ ለገይስ አህዳፍ ዐማር ዳይመት 2030 ወአጀንደት 2063 ዲብ ፍዕል እግል ልውዓል፣ ሕኩመት ኤርትርያ እብ ስታት ሸቀ ክምሰል ህሌት እንዳ አከደ፣ ፍገሪቱ ለተአትናይት ክም ተሐበረ። ለዋዕላ ዲብ ደንጎባ ሄራር ፈዓልየት በርናምጅ ሰር ሰነት ዲብ አድመኖት ማይ ካፊ ወነዲፍ ሐቆ አተንሳ እትሊ ጋር እሊ እግል ልትነሰእ ለቡ ምስዳራት አብርሃ። ቃይድ መርከዝ ተድሪብ ክድመት ወጠን ኮሎኔል ደበሳይ ግደ፣ ዮም 3 ኦገስት እግል አንፋር 39ይት ደውረት ክድመት ወጠን ሸርሕ ሀባ። ተፋሲል እለ ኸበር እሊ ምን ሳልሕ እድሪስ ከማ። ሳዋ ክልኦት ሀደፍ ዐባይ በሀለት አትመሞት ድራሳት 12 ፈስል ተዕሊም አካዳሚ ወዋጅብ ወጠኒ ለገብእ ቱ መርከዝ ብንየት ሸባብ ክምቱ ለሸርሐ ኮሎኔል ደበሳይ፣ ሸባብ ናይ አካዳሚ ወምህነት ብቅዐቶም እንዴ ጠወረው፣ ምን አፍካር ጨቢብ እንዴ ፈግረው፣ ናይ ወጠንየት ወጅንስየት ተፍኪር እግል ልጠውሮ፣ ናይ ዐቅል ወገሮብ ደቅብ ላቦም እንዴ ገብአው፣ ዐዶም እግል ልብነው ወስያደት እግል ለአድምኖ ከም ልሰአው አብርሃ። ሸዐብ ኤረትርያ ለሐልፈዩ መራሕል ስዱድ ወለደፍዐዩ ዐውል ቃሊ እንዴ ዘክራ፣ ሀደፍ ክድመት ወጠን፣ ብንየት ወጠን፣ ዐመሮት ወአድመኖት ስያደት ሰበት ቱ፣ ኩሉ ሻብ እሊ መሃም እሊ እብ ዋጅብ እንዴ ፈሀመ እብ ፈዛዐት ወንየት እግል ልክደም አትፋቀዳ። እሳዋ ዲበ ጸንሐቱ ናይ ሖል ወክድ፣ ናይ አካዳሚ፣ ዐስከሪ፣ ስያሲ፣ ርያዲ ወኬወ ወራታት ከም ወዱ፣ ሕኩመት ህዬ ኩለ ለተሐዝዮም አሳሲ ሓጃት ዱሊት እሎም ከም ህሌት ለአከደ ኮሎኔል ደበሳይ፣ ለተህየቦም ድሩስ እብ ዋጅብ እንዴ ታብዐው ሙስተቅበሎም እግል ለአድምኖ መክራ። ኮሎኔል ደበሳይ ግደ እት ደንጎባ፣ ከም ኩሉ ሐልፈ ደውራት፣ አንፋር 39ይት ደውረት ክድመት ወጠንማ፣ ፍቲ ወረሕመት ሕድ እንዴ ጠወረው ወፈዛዐት ወጠንየት እንዴ ወቀለው ለልትሀየቦም በርናምጃት ሽቁል ዋጅብ እግል ለአትምሞ እንዴ ትፋና ትምኔት ሰኔት ሸርሐ እሎም። አንፋር 39ይት ደውረት ክድመት ወጠን ዲበ ሀበው ረአይ ህዬ፣ እብ ሸዐብ ወሕኩመት ለገብእ እሎም ኩሉ ክም ልፍሁሙ እንዴ ሐበረው፣ ለተህየበዮም መምርሕ መዕነውየቶም ለወቅል ወሙስተቅበሎም እትጀህ ለለጸብጥ ሰበት ቱ፣ መዳሊት እንዴ አትመመው ሳዋ ከም ከረው አፍሀመው። እት ሙዴርየት ለጎ ዐንሰበ፣ እብ መዓወነት ሕኩመት ወሙጅተማዕ ዲበ ለሐልፈ ወቅት ለዳላ መሻርዕ ናይ ዐማር ተሐራ። ተፋሲል እሊ ከበር እሊ ምን ሳልሕ ሙሳ ወድ ሐቢብ። እት ሙዴርየት ለጎ ዐንሰበ፣ እብ መዓወነት ሕኩመት ወሙጅተማዕ ዲብለ ሐልፈየ 10 ሰነት ለዳለ መሻርዕ ዐማር ዲብ ስን መናበረት ሙጅተማዕ ዶር ዐቢ ቀድም ክም ሀለ ተሐበረ። እሊ ለሸርሐ፣ ዲብ ዐዲ ሐንስ እብ ዝያድ 12 ሚልዮን ነቅፈ ለዳላ ኦሮት ከዛን ዐቢ፣ ክልኦት ሽርም ወዓያን ማይ ለከምከመ መሻርዕ እግል ልደሐር ዲበ ገብአት ዓደት ቱ። እበ መሻረከት ሕበር ለትረኤት እቱ ሽቅል ስርጉል፣ መሕገዝ ማይ ሲቶ አዳም ወንዋይ ናይለ ባካት ክም ረትዓ ወእርድየት ዐማር መስኖ ክም ጠፍሐት መስኡል እዳረት ደዋይሕ ዐዲ ደብረ ሐንስ አሰይድ ዘርኢት በህልቢ ሐበረ። ሙዲር ሙዴርየት ለጎ ዐንሰበ አሰይድ አብርሃም ሐጎስ እብ ጀህቱ፣ ሙጅተማዕ ማሉ ወነሐሩ እንደ አትመቃርሐ ለእብ ሕኩመት ለትነሰአት መባደረት ሰበት ረሸዳ፣ ዲብ ዐዲ ሐንስ ሌጣ አርበዕ መርከዝ ተውዜዕ ለከምክም ከደማት ወእግል አዳም ወንዋይ ለገብእ ሰለስ ከዛን ክም ዳላ ሸርሐ። ሓክም አቅሊም ጋሽ በርካ ሰፊር መሕሙድ ዐሊ ሕሩይ ለመሻርዕ ሐቆ ገንሐ፣ ዶር ለቀደመው ጀሃት እንደ ሐመዳ፣ አተላላዩ እግል ልትአከድ እዳረት ራትዐት ወመታብዐት እግል ትግበእ እግሉ ትፋና። ስካን እብ ጀህቶም፣ ዲብ ዐዶም ለጸንሐ መሐገዝ ማይ ሲቶ አዳም ወንዋይ ሐል ምን ረክባ ለዐለ እግሎም ጾር ክቡድ ከምሰል ቀላ እንደ ሐበረው፣ እት ዐማር ሐርስ ረይ ክም ከድሞ አከደው። እተ መናሰበት፣ ዲብለ ሰርገለ መሻርዕ ዐማር ዶር እግል ለቀደመው ጀሃት፣ ሸሃዳት ወብዕድ መትናየቲ ተሀየባ። ፈርዕ ተስጂል ሸዐብ እቅሊም ምግብ፣ መዋጥኒን ከደማት ሻፍግ እግል ልርከቦ ወምን አትቃባል እግል ልድሐኖ ወሳይቅ ታምም እቡ እግል ልምጽኦ ተሐሰበ። እት እዳረት እቅሊም ምግብ መስኡል ፈርዕ ተስጂል ሸዐብ፣ ደማነት እጅትማዕየት ወመቃብር አሰይድ አብርሃም ተካ እግል ኤሪና ዲበ ሀበየ ሐብሬ፣ ለፈርዕ እግል 16 ሙዴርያት ወስካን ድወል ካርጅ ላቶም መዋጥኒን ክድመት ክምሰል ለሀይብ እንደ ሐበረ፣ ከደማት ሳፊ ወሻፍግ እተ መጽኦም ወሳይቅ ሰበት ልተንከብ፣ መትነፈዐት ምን ቀዳሞም እንደ መጸው፣ እግለ ሐዘዉ ከደማት ለገብእ ወሳይቅ እቡ እግል ልትሰአሎ ክምሰል ቀድሮ ሸርሐ። ለውሕደት ናይ አክቤ እንዲኢኮን ሰልጠት ቃኑን አለበ ለቤለው መስኡል ተስጂል ሸዐብ አሰይድ ተስፋልደት ሀብተሚካኤል ወመስኡል መክተብ ስጅል አሰይድ አማኑኤል ኪዳኔ፣ ለልትሀየብ ከደማት ሸሃደት ውላደት፣ ናይ ህዳይ፣ ናይ ሞት ወሕድጎ ሸሃደት፣ ምን ህዳይ ሑር ለሸርሕ ሸሃደት ወብዕድ ክምሰል ሸምል፣ ክል አምዕል ህዬ ዝያድ 500 ዐሚል እግሎም ክምሰል ልትሐደር እንደ ሐበረው፣ እግል ዝያድ ሰርገል መትነፈዐት ምነ መጽኦ ምኑ መካትብ ወሳይቅ ታምም ክምሰል ነስአው እግል ልትአከዶ ተሐሰበው። መትነፈዐት እብ ጀህቶም ለፈርዕ ምን ወክድ እት ወክድ ሸቅሉ ዲብ ለአሰኔ መጽእ ክምሰል ሀለ እንደ ሸርሐው፣ መዋጥኒን ወሳይቆም ታምም እግል ልግበእ አትፋቀደው። ተስጂል ሸዐብ ዲብ ኤርትርያ እት ሰነት 1892 ክምሰል አንበተ ወሳይቅ ለአፍህም። እት ሙዴርየት ባርንቱ ስካን እዳረት ደዋይሕ መኸተ እግል 12 ዓኢላት ሹሃዳእ ናይ 28 ኩንታል እክል ሰዳይት ወደው። መስኡል ለእዳረት ደዋይሕ አሰይድ ገብረብርሃን ይሕደጎ ወመስኡል ውሕዳት ከደማት እጅትማዕየት አሰይድ መርሃዊ ግርማይ ዲብ ሀበው ሐብሬ፣ ለሰዳይት ክፋል ናይላ እግል ስካን መናበረት ዓኢላት ሹሃዳእ ዎሮት ከእብ ድዋሩ ለነስኡ መባደረት ክምተ እንደ ሐበረው፣ ዲበ መጽእ ወክድመ ክምሰል ተአተላለ ሸርሐው። አንፋር ለጅነት ሰዳይት ዓኢላት ሹሃዳእ እብ ጀህቶም፣ ወራት ተውዚዕ ቀደም እላ እበ ለገብአት ድራሰት ክምሰል ገብአ እንደ ሐበረ፣ እግል ዓኢላት ሹሃዳእ ለትገብእ ሰዳይት መስኡልየት ኩሉ ሙጅተማዕ ሰበት ተ፣ እበ ትደቀበት ገበይ እግል ልትከደም እላ አፍሀመው። ኸበር ርያደት። ኤረትሪ ፕሮፌሽናል መትባድራይ ናዲ እስፓንያ ሙቪስታር ናትናኤል ተስፋጽዮን ማለ ሰንበት ዐባይ ዲብ እስፓንያ ተዓወታ። ናትናኤል እትላ 172.2 ኪሎ ሜትር ለገልበበት፣ እብ UCI 1.1 ደረጀት እታባ ናይ ሐተ ምዕል ብድራ ቸርኪቶ ዲ ጌዞ እንደ ትባደራቱ ለተዓወታ። እትላ ብድራ ናትናኤል ትልህያ እግል ትትመም እት ወ50 ምትር ክምሰል ተርፈያ እበ ለረአያ ሸፋገት፣ መትባድረት እስፓንያ ወአንድያት ባሕሬን ቪክቶሪየስ ኮፊዲስ ላቶም ፓው ሚኬል ወአሌክስ አራምቡሩ እንደ በድረ፣ ዲብ ሳዐት 43 ኪሎ ሜትር እት ልትገንቤ ወብድራሁ እብ 3 ሳዓት 58 ደቂቀት 49 ሳንየት እንደ አትመማ፣ 125 ናይ UCI ንቃጥ እግል ዐዱ ወኖሱ ሰጀላ። ናትናኤል ተስፋጽየን ዲበ ለሐልፈ ወርሕ ማዮ ዲብ ፈረንሳ እተ ለገብአት ዙር ጁርስ ዳንኩርኪ እት ራብዓይት መርሐለት ዕዉት ክምሰል ዐለ ልትዘከር። እለ ማለ ለሰጀለት ናይ መርሐለት ዐውቴ ሄኒ ዮም ዓመት ካልኣይት ናይ መርሐለት ዐውቴ ተ። ሓይሳም ወሓይሳት መተቅብለትና ለአስክ እለ ንታብዖ ለጸንሐና አክባር ቀበት ዐዱ ዲብ አክባር ካርጅ እግል ንትዓዴ። ዲብ ቅጣዕ ቀዛ ፈዓልየት እትፋቅየት አብጠሮት ዘብጥ እግል ትሰርገል መባደረት ልትነሰእ ዲበ ህለ እቱ ወቅት፣ እስራኤል ዲበ ሐልፈ ሰነብት እበ ለወዴቱ ህጁም ምን ልውሕዶ 30 ነፈር ቀተለው። እስራኤል ለህጁም እብ ሄሊኮፕተራት ወድሮናት ክምሰል ወዴቱ ሰብ መዝ ቅጣዕ ቀዛ ዲብ ሸርሖ፣ ክሎም ለአረይ ሰብ ደሓን ክምቶም ሐበረው። እምበል እሊ፣ እበ ህጁም ዐስሮታት ክምሰል ጃርሐው ተቃሪር ዓፍየት ቅጣዕ ቀዛ ሸርሐው። ሐማስ ለብእቶም ሐረካት ፈለስጢን፣ ደግሽ ቅጣዕ ቀዛ እብ ሰላም እግል ልስከብ ዲበ ለአቀድር ንቃጥ ክምሰል አተፈቀው፣ ረኢስ ዶናልድ ትራምፕ ዲበ ሐልፈ አምዔላት ሕቡር ክምሰል ዐለ ልትዘከር። ለእትፋቅ፣ እስራኤል ጄሻ ምን ቅጣዕ ቀዛ እግል ተአፍግር፣ ሐማስ ሄኒ ስልሓ እግል ትክሬ፣ አምን ቅጣዕ ቀዛ ሄኒ ዲብ ሐን እድንያይ ቅዋት ወቅዋት አምን ወፖሊስ ፈለስጢን እግል ልጽነሕ ለልብል ቱ። ምናተ፣ ሐማስ ስላሕ እንደ ኢትከሬ፣ እስራኤል ዲብ ቅጣዕ ቀዛ ካስአቱ ለህሌት ጄሻ ክምሰል ኢተአፈግሩ ተሐብር ሰበት ህሌት፣ ለእትፋቅየት እት ፍዕል እግል ትውዓል ለሀላ በክት ሐዋን ክምሰልቱ ልትሐበር። መደት 60 ሰነት ባጥር ለዐላ እብ አርድ ለገብእ ወራታት ትጃረት ጅምሁርየት ቻይና ወህንድ እብ ሐዲስ አንበታ። ለወራታት ትጃረት እብ ሰበብ ገሽለት ኮሮና ቫይረስ ፍንጌ ክልኤ ለደውለት እበ ለጀራ አከይ መቅረሕ ሕዱድ ምን ሰነት 2020 ባጥር ክምሰል ዐላ ተቃሪር ለአፍህሞ። ቻይና ወህንድ ፍንጌህን ለዐላ ኢመፋሀመት ሕዱድ እብ ሰላም እግል ለአስክባ ወድያሁ ለዐለያ ህድግ ዲፕሎማሲ ፍገሪት ክምሰል ትረከበት ምኑ ቱ ለልትሐበር። መትአንባት ወራታት ትጃረት እብ ምድር ቅያስ መትባዳል ትጃረት ክልኤ ለደውለት እግል ልዕበ ክምሰል ቀድር ህዬ ልትሐበር። ለድወል ዲብ ሰነት 2025 ዝያድ 155 ቢልዮን ዶላር ለልትዋገም መባደለት ትጃረት ክምሰል ወደያ ልትሀደግ። ቬንዙዌላ ወጅምሁርየት ዶሚኒካን ቀደም ክልኤ ሰነት ዕላቀት ዲፕሎማስየት ክም በዲሩ እግል ልብለሰ አተፈቀያ። ለእትፋቅየት ፍንጌ ሰብ መዝ ውዘራእ ካርጅየት ክልኤ ለደውለት ገብእ ሐቆ ለዐለ ህድግ ክምሰል ትበጽሐ ልትሸረሕ። እብ አሳስ እሊ ዕላቀተን ክም በዲራ እግል ተአቅብል እጅትማዕ ወናይ ጎማት ጀልሳት ክምሰል አንበተያ አትአመረያ። ቨንዙዌላ ሰነት 2024 እግል ጅምሁርየት ዶሚኒካን እት ቀደይ ዐዳ እዴሃ አቴት እንደ ትቤ ሐቆ ሸኬታ ዕላቀተን ክምሰል ትበተከት ተቃሪር ለአፍህሞ። ከግድም ሐይሳም ወሐይሳት መተቅብለትና እግል ለሰዓት ለዱሊል ዐለ አክባር ቀበት ዐድ ወካርጅ ዲብላ ቱማም ህሌና። አርእስ አክባር እንደ ቀራኮ እግል እሳረሕ ምንኩም። ወፍድ ኤርትርያ ዲብ 49ይት ዋዕላ ቤት ጎማት ተንፊዝየት ውዘራእ አፍሪቅያ ሻረካ። ቃይድ መርከዝ ተድሪብ ክድመት ወጠን እግል አንፋር 39ይት ደውረት ክድመት ወጠን ሸርሕ ሀባ። ዲብ ዐዲ ሐንስ ሙዲርየት ለጎ ዐንሰባ ለዳላ መሻርዕ ዐማር ደሐራ። እስራኤል እት ቅጣዕ ቀዛ እበ ለወዴቱ ህጁም ምን ልውሕዶ 30 ነፈር ቀተለው። መደት 3 ሰነት ባጥር ለዐላ ወራታት ትጃረት ምድር ህንድ ወቻይና እብ ሐዲስ አንበታ። ቬንዙዌላ ወጅምሁርየት ዶሚኒካን ዕላቀተን ዲፕሎማስየት ክምሰል በዲረ እግል ተአቅብል አተፈቀያ። ምሴት በኪተት።